ନମସ୍କାର ଦର୍ଶକ ବନ୍ଧୁ, ଆପଣମାନକେ ଟେକ୍ନିକାଲ ଗୁଲଶନ ୟୁଟ୍ୟୁବ ଚ୍ୟାନେଲକେ ସ୍ୱାଗତ। ଦର୍ଶକ ବନ୍ଧୁ, ଆଜିର ଭିଡିଓ ମୋଷ୍ଟ ଇମ୍ପୋର୍ଟାଣ୍ଟ ହେବା, ଯାହାକି ଆପଣମାନେ ଥମ୍ବନେଲ ଦେଖିକି ଜାଣିଥିବେ। ଦର୍ଶକ ବନ୍ଧୁ, ଆଜିର ଭିଡିଓରେ ଆମେ ଜାନମା ସିଏମ୍ କିଷାନ ଯୋଜନା ବିଷୟରେ, ଯେ ଗତକାଲି ସିଏମ୍ କିଷାନ ଯୋଜନାର କ୍ଷୁଦ୍ର ନାମମାତ୍ର ଚାଷୀମାନଙ୍କର ପେମେଣ୍ଟଟା ଆସିଯାଇଛେ। ହେଲେ ଦର୍ଶକ ବନ୍ଧୁ, ବହୁତ ଲୋକ କମେଣ୍ଟ କରୁଛନ୍, ଆମେ ଭୂମିହୀନ ଆର ଭୂମିହୀନର ପଇସାଟା ଏବେ ନାଇଁ ଆଇବାର ବୋଲିକରି। ଦର୍ଶକ ବନ୍ଧୁ, ଆସୁନ୍ ସେ ବିଷୟରେ ଜାନମା। ଆପଣମାନେ ପହଲା କରି ଆମର ଚ୍ୟାନେଲରେ ଆସିଥିଲେ ଜରୁର ଚ୍ୟାନେଲକେ ସବସ୍କ୍ରାଇବ କରବେ, କାହିଁକି ନା ଏମିତି ହେଲ୍ପଫୁଲ ଆଣ୍ଡ ଇନଫର୍ମେଟିଭ ଭିଡିଓ ଆମର ଚ୍ୟାନେଲରେ ଆପଣମାନେ ସର୍ବପ୍ରଥମ ପାଇପାରବେ। ଆସୁନ୍ ଦର୍ଶକ ବନ୍ଧୁ, ଭିଡିଓକେ ଆରମ୍ଭ କରମା। ସିଏମ୍ କିଷାନ ଯୋଜନା, ଯାହାକି ଆପଣମାନେ ସବୁ ଲୋକ ଜାଣୁଛନ୍ ଯେ କାଲିଆ ଯୋଜନାର ନାଁ ପରିବର୍ତ୍ତନ କରିକିରି ସିଏମ୍ କିଷାନ ଯୋଜନା ଆରମ୍ଭ ହେଇଛେ। ଆର୍ ସିଏମ୍ କିଷାନ, ପିଏମ୍ କିଷାନ ଦୁଇଟାକେ ମର୍ଜ କରାହେଇଛେ। ଯାହା ବେନିଫିଟ ଆପଣମାନେ ସିଏମ୍ କିଷାନରେ ପାଉଛନ୍, ସେ ବେନିଫିଟ ଆପଣମାନେ ପିଏମ୍ କିଷାନରେ ପାଇ ନାଇଁ ପାରନ୍। କିନ୍ତୁ ଦୁଇଟା ଯେନ୍ ୱେବସାଇଟକେ ଗୁଟେରେ ଆଟାଚମେଣ୍ଟ କରାହେଇଛେ। ସିଏମ୍ କିଷାନ ୱେବସାଇଟକେ ଆପଣମାନେ ଗଲେ ଡାଇରେକ୍ଟଲି ରିଡାଇରେକ୍ଟ କରି ଯାଉଛେ ଆପଣମାନକେ ପିଏମ୍ କିଷାନ ୱେବସାଇଟକେ, ଠିକ ଅଛେ। ହେଲେ ଦର୍ଶକ ବନ୍ଧୁ, ସିଏମ୍ କିଷାନର ଗୁଟେ ଏବେ ବିଗ ପ୍ରୋବ୍ଲେମ ଦେଖବାର ଲାଗି ଯାହାକି ଆମେ ପାଇଛୁଁ, ସବୁ ଲୋକ କମେଣ୍ଟ କରୁଛନ୍ ଯେ ଭୂମିହୀନ ଚାଷୀ, ଯେନ୍ ମାନଙ୍କର ଟୋଟାଲି ଚାଷ ଜମି ନି ନା, ସେମାନେ କେନ୍ତା କରି ସିଏମ୍ କିଷାନ ଯୋଜନାରେ ଇନକ୍ଲୁଡ ହେବେ, ଆର୍ ଯେତେ ବି ପୁରୁଣା ଯେନ୍ ଆବେଦନ କରିଥିଲେ ଆର୍ ନାମରେ ବେଲେ ନାମ ସେମାନଙ୍କର ନାଁଟା ଲିଷ୍ଟରେ ଅଛେ, ସେମାନେ ନାଇଁ ପାଇବାର୍ କାରଣ କାଣା? ଦେଖୁନ୍ ଦର୍ଶକ ବନ୍ଧୁ, ଯେନ୍ ମାନେ ଭୂମିହୀନ ଚାଷୀ ଆର୍ ସେମାନେ କମ୍ପ୍ଲିଟଲି 12,500 ପାଇସାରିଛନ୍, ସେମାନଙ୍କରଟା ପେମେଣ୍ଟ ଟୋଟାଲି ନାଇଁ ଆସି। ଆର୍ ଯେନ୍ ମାନେ ଦୁଇ କିସ୍ତି ପାଇଥିଲେ, ସେମାନଙ୍କରଟା ପେମେଣ୍ଟ ଆସିଛେ। ଯେନ୍ ମାନେ ସିଙ୍ଗଲ କିସ୍ତି ପାଇଥିଲେ, ସେମାନଙ୍କରଟା ପେମେଣ୍ଟଟା ଆସିଛେ। ଯାହାକି ଆପଣମାନକେ ଭୂମିହୀନ ଯଦି ଚାଷୀ ବେଲେ ଆପଣମାନକେ ତିନଟା କିସ୍ତିରେ ଦିଆହେସି। ଫାର୍ଷ୍ଟ 5000, ସେକେଣ୍ଡ 5000, ତାରପରେ ଆପଣମାନଙ୍କର 2500 ଟଙ୍କା। ଟୋଟାଲି ଆପଣମାନକେ ତିନଟା କିସ୍ତି ମିଶିକରି ଆପଣମାନଙ୍କର 12,500 ଟଙ୍କା ମିଲସି। ହେଲେ ଦର୍ଶକ ବନ୍ଧୁ, ଭୂମିହୀନ ଚାଷୀକେ ଯେନ୍ ମାନଙ୍କର ବାକି ଥିଲା, ସେମାନଙ୍କର ପେମେଣ୍ଟ ଆସିଯାଇଛେ, ଯାହାକି ମୁଇଁ କଥା ହେଇ ସାରଲା ପରେ ଜାଣିଛେ। ଆର୍ ଯେନ୍ ମାନଙ୍କର ଟୋଟାଲି କମ୍ପ୍ଲିଟ ହେଇଛେ 12,500, ସେମାନଙ୍କରଟା ପେମେଣ୍ଟ ଟୋଟାଲି ନି ଆସି। ଆଗାମୀ ଦିନରେ କିଛି ବି ଅପଡେଟ ଆସେ, ଯେନ୍ ମାନଙ୍କର ଟୋଟାଲି କମ୍ପ୍ଲିଟ ହେଇ ସାରିଛେ, ସେମାନକେ ମିଲବା କି ନାଇଁ ମିଲବା, ସେ ବିଷୟରେ ଯଦି ସରକାର ଚିନ୍ତା କରିକି ଆପଣମାନଙ୍କର ଲାଗି ପେମେଣ୍ଟଟା ଯଦି ଆଣେ ବେଲେ ଆପଣମାନକେ ଏଇ ଚ୍ୟାନେଲ ମାଧ୍ୟମରେ ଅପଡେଟଟା ମିଳିଯିବା। ବହୁତ ବହୁତ ଧନ୍ୟବାଦ। ଜରୁର ଭିଡିଓକେ ଲାଇକ୍ କରିକି ନିଜର ଭାଇ ବନ୍ଧୁ ମାନଙ୍କର ଭିତରେ